ຜູ້ໃຫຍ່ ສະຫວັດດີຄັບ ເອັຟຊີທີ່ໜ້າຮັກທີ່ຢູ່ທາງບ້ານ ເປັນຊ່ອງຢູທູບເບີເນາະ ອອກມາເຮັດໂຄງການຜູ້ມອບໂອກາດສຳລັບຄົນທີ່ໄມ່ມີໂອກາດ ເວົ້າງ່າຍໆ ບ້ານເຮົາກໍຊ່ອຍເຫຼືອຜູ້ຍາກໄຮ້ ຍາກຈົນ ຖ້າບ້ານໃດບໍ່ມີຫ້ອງນ້ຳ ໜູກໍເຮັດປະມານວ່າເຮັດຫ້ອງນ້ຳຫ້ອງໃນໃຫ້ຈັ່ງຊີ້ນະຄ່ະ. ທີ່ນີ້ໜູນະໄດ້ຮັບໜັງສືຈາກພໍ່ຜູ້ໃຫຍ່ບ້ານພັງແດງ ກໍເພິ່ນກໍມີຮູບ ມີຮູບບ້ານ ໃຫ້ພ້ອມ ພວກໜູກໍມາຕາມ ແລ້ວກໍພໍ່ຜູ້ໃຫຍ່ເພິ່ນກໍບໍ່ທັນໄດ້ມາດອກ ເພິ່ນກໍມີວຽກຫຼາຍເນາະ ກໍມານຳອ້າຍ ອ້າຍເດີ ເພິ່ນພາມານະ ຄ່ະ ເພິ່ນກໍເປັນເອື້ອຍນ້ອງກັນຢູ່ຄ່ະ ມີທັງເມຍເພິ່ນຄ່ະ ຄັບຜົມນະ ກໍເລີຍວ່າ ເອົ້າ ບ້ານຫຼັງນີ້ມັນຢູ່ໃສ ພາໄປເບິ່ງແດ່ ໃຫ້ເພິ່ນພາມາ ມື້ນັ້ນນະ ໜ້າເພິ່ນມາ ຂ້ອຍກໍບໍ່ຢູ່ ອີ່ພໍ່ລະເລີຍມາບອກລູກ ເຈົ້າມັນໄປໃດມາ ນີ້ລາວນະບໍ່ຈັກໜ້າລາວ ກໍເລີຍບອກວ່າ ລູກເຂີຍອັນທາງພຸ້ນ ເພິ່ນວ່າ ລູກຜົວອີທິນ ເພິ່ນວ່າ ເອີ ຄັນຜົວອີທິນກໍຮູ້ຈັກຢູ່ ຂ້ອຍວ່າ ເພິ່ນວ່າເຂົາຢາກໄດ້ບັດປະຊາຊົນ ຂ້ອຍ ບັດເພິ່ນມາຢູ່ນຳຂ້ອຍ ບັດນີ້ຂ້ອຍໄປເຮັດງານມື້ນັ້ນ ບັດນີ້ນະ ພໍ່ນະຢູ່ຜູ້ດຽວເນາະ ບ້ານຫຼັງນີ້ເນາະ ລູກເພິ່ນກໍມີຄອບຄົວເນາະ ມີຄອບຄົວ ເຂົາກໍເມືອຢູ່ເຮືອນເຂົາ ຄ່ຳມາ ຄ່ຳມາກໍນອນນີ້ບໍ່ພໍ່? ນອນຢູ່ນີ້ແຫຼະ ລາວເວົ້າລາວບໍ່ຊັດເດ້ລາວ ອໍ ລາວເວົ້າ ໄປໃສເນາະ ໄປນອນຢູ່ນີ້ ເພາະວ່າພູດລາວໄມ່ຄ່ອຍຊັດ ເພາະວ່າທີ່ນີ້ເຂົາເນັ້ນພາສາ ເຂົາເນັ້ນພາສາໂສ້ ເພາະວ່າພໍ່ເພິ່ນກໍບໍ່ໄດ້ໄປໃສເນາະ ແມ່ນ ເພິ່ນກໍບໍ່ຄ່ອຍໄດ້ສື່ສານ ກໍຂໍອະໄພ ເວົ້າລາວບໍ່ຊັດເນາະ ອີສານບໍ່ຊັດເນາະ ຂໍອະໄພດ້ວຍເນາະ ຂໍອະໄພເອັຟຊີດ້ວຍນະຄະ ຄັບຜົມ ເຮົາກໍພູດໄປແປໄປເນາະ ອີ່ພໍ່ເນາະ ຄັບ ຄັບ ເຮົາເວົ້າກໍແມ່ນບໍ່ຖືກ ບໍ່ເປັນຫຍັງຄັບ ບໍ່ເປັນຫຍັງ ເອົາທຳມະຊາດຂອງພໍ່ໄປເລີຍ ເຈັບໃຈ ເຮົາເວົ້າບໍ່ໄດ້ນະ ເຮົາເວົ້າບໍ່ຊຳນີ້ ປະຊາຊົນໄປເລີຍ ແບບບໍ່ເບິ່ງຫາຊິຫາ ແຕ່ມຶງບໍ່ລາວເດ້ເນາະ ໄດ້ ດຽວເຮົາແປໃຫ້ ເອົາແປບັດນີ້ ພໍ່ຢູ່ຈັ່ງໃດບໍ່ມີໄຟຟ້າ? ມັນກໍບໍ່ມີແລ້ວເນາະ ເພາະວ່າ ມັນບໍ່ຮອດເນາະພໍ່ເນາະ ມັນໄກທາງດຳເນາະ ຂຽນໂຄງການເນາະ ວ່າຊິມີກໍມັນບໍ່ມີກໍແລ້ວໄປເນາະ ເຮົາກໍບໍ່ໄດ້ວ່າເຂົາເນາະ ເຮົາບັງຄັບຈິດໃຈເຂົາບໍ່ໄດ້ເນາະ ແມ່ນ ເຂົາກໍຂຽນໄປໂຄງການ ຄືບໍ່ໄດ້ກໍແລ້ວໄປເນາະ ກໍຢູ່ໄປວັນໆໄປແນວນີ້ແຫຼະເນາະ ເຂົາກໍສະເໜີຕາມຫຼັກການ ມັນສະໝອຍກໍສະໝອຍໄປເນາະ ມັນເປັນແນວນີ້ນະ ເອີ ເໝືອນໂຄງການຖະໜົນຄອນກຣີດບ້ານເຮົານັ້ນແຫຼະ ເປັນແນວນີ້ແຫຼະ ປີໜ້າເດີ ປີໜ້າເດີ ກໍປີໜ້າເນາະພໍ່ເນາະ ກໍແນວນັ້ນແຫຼະເນາະ ຫ້ອງນ້ຳພໍ່ກໍບໍ່ມີບັດນີ້ ພໍ່ໄປ ພໍ່ເຂົ້າຢູ່ໃສບັດນີ້? ພໍ່ໄປເຂົ້າຫ້ອງນ້ຳຢູ່ໃສ? ແນວນີ້ບໍ່ພໍ່? ຫ້ອງນ້ຳລອຍໄດ້ 360 ອົງສາ ເອີ ເພິ່ນຂຸດໄປຕາມ ນ້ຳປານ້ຳເປົາເລີຍເນາະ ເຮັດໃສ່ໜ້າເດີ ໄປຊ່າງລະຍະມັນ ເຮົາກໍເວົ້າພໍສ່ຳນີ້ກໍແລ້ວໄປເນາະ ເອົາຄົນນີ້ເນາະ ແມ່ນຕະຫຼົກເນາະ ເອົາຄົນເວົ້ານີ້ນີ້ນະ ສະບາຍ ສະບາຍຄັບ ສະບາຍ ສະໄຕບ້ານໆ ພີ່ນ້ອງ ເອົາແບບເຮົານີ້ລະ ງ່າຍໆ ຄືເຮົາ ເອົາອີ່ພໍ່ ອັນວ່າງໆນີ້ ອີ່ພໍ່ເຂົ້າບ້ານເຂົ້າເມືອງໄປບໍ່ຄະນີ້? ກໍ ເຂົ້າໃນບ້ານໃນອັນນີ້ບໍ່? ເຮົາກໍໄປຢູ່ ລະມີງານມີຫຍັງເນາະ ກໍໄປຊ່ອຍໄປອັນນີ້ເພິ່ນຢູ່ເນາະ ໄປຕຸ້ມໄປໂຮມຢູ່ເນາະ ເຮັດອັນນັ້ນອັນນີ້ ເຮົາກໍໄປເຮັດຊ່ອຍເຂົາຢູ່ເນາະ ການຊຸມນອກຊຸມລວມ ເຮົາກໍບໍ່ໄດ້ຖິ້ມເຂົາດອກ ເຮົາກໍໄປເຮັດຊ່ອຍຢູ່ ເທື່ອເລັກເທື່ອນ້ອຍເນາະ ຖ້າເຮົາຈັກເຮົາກໍເຮັດໄປ ເຮົາເປັນຄົນດີນະ ຈ້າ ເປັນນີ້ເດ້ເຮົານະ ໜັງສືມີເວົ້ານຳລາວເນາະ ເນາະ ອັນນັ້ນອັນນີ້ວ່າ ໂອ້ຍ ໝູ່ເຮັດອັນນັ້ນອັນນີ້ນະ ເຮົາຂີ້ອ່ອງນີ້ນັ້ນອັນນີ້ ເຮົາບໍ່ເຮັດ ເຮົາເຮັດໄປເນາະ ຊີວິດເຮົາສູ້ໄປຕໍ່ໄປ ຊີວິດເຮົາບໍ່ສ່ຳນີ້ເນາະ ເຮົາເຮັດຈັ່ງເຮົາບໍ່ນັງກຽດເຂົາເນາະ ເຮົາເຮັດນະ ເຮົາຄົນນີ້ນີ້ເນາະ ເຮົາເປັນອັນນີ້ນີ້ ຄົນນີ້ຄືໄຕນີ້ເຮົາ ຈ້າ ເປັນແບບນີ້ນະ ເວົ້າ ແມ່ນວ່າ ຮູ້ສຶກວ່າບໍ່ເຊື່ອເນາະ ບໍ່ເຊື່ອກໍຖາມຄືລາວຢູ່ກັບບ້ານເນາະ ລາວເຂົ້າໃຈເຮົາໂລດ ເທື່ອເລັກເທື່ອນ້ອຍເນາະ ຖ້າເຮົາເວົ້າຍັງບໍ່ເຊື່ອເນາະ ໂອ້ ແມ່ນເວົ້ານີ້ເປັນຄວາມຈິງແມ່ນ ຢ່າງໜຶ່ງລາວກໍເບິ່ງເຮົາ ໂອ້ ມັນກໍເປັນຄວາມຈິງລາວເວົ້ານະ ເປັນຫຍັງອັນນັ້ນອັນນີ້ ລາວກໍເຫັນເນາະ ເຮັດອັນນັ້ນເຮັດອັນນີ້ຊ່ອຍ ໂອ້ ຊິເວົ້າໄດ້ ມັນກໍຍັງເຂົ້າໄປເຮັດທຸກໆທີ່ເຮັດ ຂ້ອຍຊິເວົ້າໄດ້ ສັ່ງໄດ້ກໍຢ່າ ມັນກໍຍັງເຂົ້າໄປເຮັດໄປ ເປັນອັນນີ້ນະ ເຮົາແບບຄົນອັນນີ້ເນາະ ເຮົາບໍ່ໄດ້ຄິດວ່າ ໂອ້ຍ ນັງກຽດຄົນນັ້ນຄົນນີ້ ບັນມື່ນບັດເດີນີ້ ຕີນັ້ນນີ້ຢ່າເດີແຕ່ເຈົ້າ ໝ່ອງໃດໝ່ອງນອນພໍ່ນີ້ຄັບ? ນອນໝ່ອງໃດ? ອັນນີ້ເລື່ອງໝ່ອງເບະໄມ້ເຕີ ນອນນີ້ ໝ່ອງເສື່ອນີ້ບໍ່? ເຮົານອນນີ້ເລີຍເດ້ຄັບ ນອນນີ້ເລີຍບໍ່? ບັດທີນີ້ຝົນເດ້ອີ່ພໍ່ ຝົນເຮົາກໍຂຶ້ນສຽງນີ້ກໍພໍ ກໍຂຶ້ນເຂົ້າໄປຂ້າງໃຕ້ຫັ້ນ ປຽກໝົດບໍ່ ປຽກກໍບໍ່ປຽກປານໃດດອກເນາະ ລະມັນລົມຢູ່ກໍປຽກແນ່ເນາະ ທຳມະດາເນາະ ຝົນມັນກໍທຳມະດາເນາະ. ການເລົ່າຂອງຜູ້ເຖົ້າຜູ້ແກ່ເນາະ ງ່າຍໆ ຝົນມາມັນກໍຕ້ອງປຽກ ລົມໜາວມາມັນກໍໜາວເປັນທຳມະດາ. ລາວເວົ້າແບບບ້ານໆ ແບບລາວອາດຈະໄມ່ສະຫຼະສະຫຼວຍຄຳເນາະ ພີ່ນ້ອງ FC ທຸກທ່ານກໍຢ່າໄປຖືສາ ຄັບ ໃຊ່ຄັບ ແຕ່ຖ້າແປອອກມາກໍຄື ຝົນທຳຍັງໄງ ຖ້າເຮົາຫຼົບໄດ້ເຮົາກໍຫຼົບ ແມ່ນ ມັນກໍປຽກເປັນທຳມະດາ. ແກແບບສະໄຕລ໌ສະບາຍໆ ຄຸຍງ່າຍໆເນາະ ຫວັງວ່າເຂົ້າໃຈເນາະ FC ເນາະ ຄັບຜົມ FC ເຂົາໄມ່ຄ່ອຍຖືສາຫຼອກ ເພາະວ່າທຳມະຊາດເຮົາເປັນແບບນີ້ ເອກລັກຄັບ ເອກລັກ ບໍ່ໄດ້ວ່າຫຍັງ. ອີ່ພໍ່ເພິ່ນກໍເວົ້າແບບນີ້ເດີພີ່ນ້ອງເດີ ເພິ່ນກໍເວົ້າໄທບໍ່ເປັນເນາະ ແມ່ນ ເວົ້າພາສາທ້ອງຖິ່ນນະພີ່ນ້ອງ ຄັບຜົມ. ຖ້າເພິ່ນຖະໜັດກັບພາສາໂສ້ ແຕ່ເວົ້າອອກມາພວກໜູກໍຊິບໍ່ເຂົ້າໃຈນະຄະ. ຂໍຈົບຄລິບພຽງເທົ່ານີ້ກ່ອນນະຄັບ ສະຫວັດດີຄັບ.